ກາບທັກທາຍສະບາຍດີເດີ ພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນ ກໍຍິນດີຕ້ອນຮັບເຂົ້າສູ່ຊ່ອງສາວນວນບ້ານປ່າຄືເກົ່າຄືເດີມ ພໍ່ແມ່ພີ່ນ້ອງເອີຍ. ເອົາ ເພີ່ມເຕີມມື້ນີ້ເນາະ ທາງສາວນວນກໍມາແຕ່ບ້ານພຸ້ນລະ ພໍ່ແມ່ພີ່ນ້ອງເອີຍ. ກໍຊິມາຖາມທາງນ້ອງສະໂບວ່າໄດ້ຍິນຂ່າວທາງຍ່າມາແລ້ວບໍ່ ຫຼືວ່າແນວໃດເນາະ ພໍ່ແມ່ພີ່ນ້ອງເນາະ. ແຕ່ວ່າທາງນ້ອງເພິ່ນກໍຍັງບໍ່ມາ ພໍ່ແມ່ພີ່ນ້ອງເອີຍ ແຕ່ໂຮງຮ່ຳໂຮງຮຽນເນາະ. ທາງສາວນວນກໍອອກມາເບິ່ງຄລິບ ພໍ່ແມ່ພີ່ນ້ອງເອີຍ ນັ່ງເບິ່ງຄລິບ ຊື່ຊ່ອງຄຸນກະເພົາ ປະມານນີ້ແຫຼະ ພີ່ນ້ອງເອີຍ. ອັນ ທາງສາວນວນກໍເຫັນຂ່າວແລ້ວກໍ ໂອ້ຍ ພີ່ນ້ອງເນາະ ເພິ່ນກໍເວົ້າກ່ຽວກັບທາງບ່າວຕຽງເນາະ ພີ່ນ້ອງເນາະ. ຂໍອະນຸຍາດທາງບ່າວຕຽງເດີເນາະ ເຫັນຄລິບເພິ່ນ ພີ່ນ້ອງເອີຍ. ກໍປົກກະຕິທາງສາວນວນກໍບໍ່ໄດ້ເຂົ້າໄປເບິ່ງດອກເນາະ ກໍໄດ້ຍິນຂ່າວລາວໆຢູ່ ພີ່ນ້ອງເອີຍ ເພາະວ່າເຫັນແຕ່ຄລິບກ່ອນໂນ້ນພຸ້ນລະ ພີ່ນ້ອງ. ກໍສອງສາມລອບແລ້ວເນາະ ກໍສາມລອບນີ້ທີ່ເພິ່ນອອກມາເວົ້າເລື່ອງທາງບ່າວຕຽງ ພີ່ນ້ອງເອີຍ ກ່ຽວກັບສາຍບຸນເນາະ ເງິນບໍລິຈາກ ບໍລິຈາກເງິນຫຼາຍ ແຕ່ວ່າໄປຊ່ວຍເຫຼືອເຂົາໜ້ອຍວ່າຊັ້ນເນາະ. ເຫດຜົນຂອງເພິ່ນກໍບໍ່ຮູ້ວ່າເພິ່ນຮູ້ມາຈາກໃສ ພີ່ນ້ອງເອີຍ. ຄິດເບິ່ງວ່າເພິ່ນຮູ້ມາຈາກໃສ ພີ່ນ້ອງເອີຍ. ກໍຢູ່ໆກໍເວົ້າອອກສື່ເນາະ ກ່ຽວກັບທາງບ່າວຕຽງເພິ່ນ. ທາງສາວນວນກໍອັນບໍ່ຮູ້ ເພາະວ່າຄິດເຫັນແຕ່ວ່າເພິ່ນອອກແຕ່ຄັ້ງແລ້ວໂນ້ນ ກ່ອນໂນ້ນນະ ຖືວ່າແລ້ວແລ້ວ ພີ່ນ້ອງເອີຍ. ບັດນີ້ເພິ່ນອອກມາອີກເນາະ 2 ວັນທີ່ແລ້ວ ພີ່ນ້ອງເອີຍ. ກໍເປັນທາງແມ່ເນາະ ແມ່ຝັ່ງໄທເພິ່ນສົ່ງຄລິບມາໃຫ້ເບິ່ງ ກໍໄດ້ເຂົ້າໄປເບິ່ງ ພີ່ນ້ອງເອີຍ. ມື້ວານນີ້ກໍບໍ່ໄດ້ເຂົ້າໄປເບິ່ງດອກເນາະ ເພິ່ງເຂົ້າໄປເບິ່ງເມື່ອກີ້ນີ້ ພີ່ນ້ອງເອີຍ. ລໍທາງນ້ອງເພິ່ນເລີກໂຮງຮຽນ ກໍເລີຍຊິມານັ່ງເວົ້າແດ່ຈັກໜ້ອຍ ພີ່ນ້ອງ. ຈັ່ງໃດກໍຜິດພາດປະການໃດ ຂໍໂທດຂໍອະໄພເນາະ ວ່າທາງສາວນວນກໍໃຫ້ພໍ່ແມ່ພີ່ນ້ອງຫັ້ນລະ FC ພິຈາລະນາຟັງເອົາເນາະ ພີ່ນ້ອງເນາະ. ອັນນີ້ທາງສາວນວນກໍບໍ່ຮູ້ດອກເນາະວ່າຄວາມຈິງ ຫຼືວ່າຄວາມບໍ່ຈິງເນາະ ພີ່ນ້ອງເນາະ ສິ່ງທີ່ເພິ່ນເວົ້າອອກມາ. ແຕ່ວ່າເພິ່ນກໍຢູ່ໄກກັນພໍສົມຄວນຢູ່ກັບບ່າວຕຽງເນາະ ທາງບ່າວຕຽງກໍຢູ່ປະເທດລາວ ເພິ່ນກໍຢູ່ປະເທດໄທ. ແຕ່ເຫດຜົນທີ່ເພິ່ນອອກມາເວົ້ານີ້ ເພິ່ນຮູ້ໄດ້ຈັ່ງໃດເນາະ ວ່າທາງບ່າວຕຽງຕົ້ມຕຸນຫຼອກລວງເອົາເງິນເອົາຄຳ ທາງຜູ້ຫຼັກຜູ້ໃຫຍ່ບໍລິຈາກເອົາເງິນຫຼາຍ ແຕ່ໄປຊ່ວຍເຫຼືອຄົນຈົນໜ້ອຍວ່າຊັ້ນເນາະ. ອັນນີ້ກະຟັງແລ້ວກະບໍ່ຮູ້ທາງອອກທາງເຂົ້າ ພີ່ນ້ອງເອີຍ. ຈັ່ງໃດທາງສາວນວນຊິເອົາຂຶ້ນໃຫ້ເບິ່ງເນາະ ພີ່ນ້ອງເນາະ ເຫດຜົນທີ່ເພິ່ນອອກມາເວົ້າທາງບ່າວຕຽງ ແລະກະຫາເວົ້າວ່າທາງຕຳຫຼວດຝັ່ງໄທຝັ່ງລາວສື່ສານກັນ ໝາຍຈັບບ່າວຕຽງເນາະ ບໍ່ເກີນເດືອນເມສາວ່າຊັ້ນເນາະ. ຖ້າເປັນເດືອນລາວເຮົາກໍຊິເປັນເດືອນ 5 ເນາະ ພີ່ນ້ອງເນາະ ເດືອນ 5 ສົງການ ອາດຊິເປັນເດືອນໜ້າ ພີ່ນ້ອງເອີຍ. ແຕ່ທາງສາວນວນຟັງມານີ້ກະໄລຍະບໍ່ແມ່ນເດືອນໜຶ່ງເດືອນປາຍແລ້ວບໍ່ເນາະ ພີ່ນ້ອງເອີຍ ທີ່ເພິ່ນອອກມາເວົ້າກ່ຽວກັບບ່າວຕຽງ ແຕ່ຄືວ່າງຽບຢູ່ໃດ໋ ພີ່ນ້ອງເອີຍ. ຖ້າວ່າຈັບລາວກໍຄົງຈັບໄປຕັ້ງນານແລ້ວ ພີ່ນ້ອງເອີຍ. ເພິ່ນກໍອາດຊິເວົ້າຈັ່ງໃດເນາະ. ເອົາ ຈັ່ງໃດລຸ້ນກັນເນາະ ພີ່ນ້ອງເນາະ ຄວາມຈິງບໍ່ຈິງກໍບໍ່ຮູ້. ທາງສາວນວນກໍ ໂອ້ຍ ໄດ້ຟັງແລ້ວກໍຈັກຈັ່ງໃດ ພີ່ນ້ອງເອີຍ. ຈັ່ງໃດທາງສາວນວນຊິຂຶ້ນໃຫ້ເບິ່ງເລີຍເນາະ ໂດຍ. สวัสดีครับ พี่ๆ น้องคนไทยที่มีจิตใจรักและหวงแหนในผืนแผ่นดินไทยทุกท่านนะครับ วันนี้ก็มาพบกับผมเหมือนเดิมครับ คุณกะเพรา พี่ๆ น้องครับ วันนี้นะครับ ผมก็จะมีเรื่องราวที่มันเกี่ยวกับความคืบหน้าในเรื่องของยูทูบเบอร์ผู้ยิ่งใหญ่ ยูทูบเบอร์สายบุญ ທີ່ຢູ່ໃນຟາກຝັ່ງຂອງ ສປປ ລາວ นะครับ ซึ่งเป็นยูทูบเบอร์ที่มีชื่อเสียงโด่งดังมากในประเทศไทยนี่แหละครับ ทั้งในไทยทั้งในลาว แล้วก็ทั้งกลุ่มคนไทยคนลาวที่ไปทำงานในต่างประเทศนี่นะครับ ยูทูบเบอร์สายบุญคนนี้ก็คือเตียงทองนะครับ ซึ่งผมก็ได้ทำคลิปของเตียงทองไปแล้วสองคลิป แต่วันนี้ผมจะได้นำเรื่องราวที่มันเป็นความคืบหน้ามาพูด มาแชร์ให้กับพี่ๆน้องได้รับชมรับฟังกัน ซึ่งเมื่อผมได้ทำคลิปของเตียงทองออกมาพูดออกมาแชร์นะครับ พี่ๆน้องครับ มันก็ได้เกิดกระแสของคนไทยบางคนบางกลุ่ม คนลาวบางคนบางกลุ่ม ที่ออกมาตำหนิติเตียน บางคนก็ได้ออกมาคอมเมนต์ในทำนองของการข่มขู่ขุนกะเพราด้วยนะครับ แต่ขุนกะเพราไม่กลัวหรอกครับ ข่มขู่ก็ข่มขู่ไปได้แค่นั้นแหละครับ บางคนก็บอกว่าจะแจ้งความกลับ ก็แจ้งความไปเลยครับ เพราะผมได้นำสิ่งที่มันเป็นเรื่องจริง มาเปิดเผยให้กับพี่น้องคนไทยที่เป็นคนที่ชอบทำบุญเนี่ย ได้หูตาสว่างว่าสิ่งที่เราได้ทำบุญไปนั้นน่ะ มันถูกต้องหรือไม่ แต่ถามว่าการที่คนไทยชอบทำบุญนี่มันเป็นเรื่องผิดไหม มันไม่เป็นเรื่องผิดครับ มันเป็นเรื่องดี แต่เมื่อเราต้องการที่จะทำบุญแล้วนี่ เราต้องทำบุญด้วยความฉลาดครับ ไม่ใช่ว่าเราต้องไปตกเป็นเครื่องมือให้กับกลุ่มคนกลุ่มหนึ่งที่มันอาศัยความที่คนไทยใจบุญสุนทานเนี่ย ความที่คนไทยชอบในการสร้างบุญสร้างกุศลเนี่ย ไปเป็นเครื่องมือให้กับพวกนี้มันไปสร้างฐานความร่ำรวยของมัน โดยการที่มันเอาคนจนคนยากไร้ในพื้นแผ่นดินลาวมาสร้างภาพ แล้วมันก็เปิดรับบริจาคเงินจากคนไทยที่ใจบุญสุนทาน รวมทั้งคนลาวที่อยู่ต่างประเทศด้วยนะครับ มันเปิดรับบริจาคจนทำให้มันร่ำรวยขึ้นมา แล้วมันก็ได้มีกลุ่มขบวนการในการที่จะมารวมกลุ่มกันในการที่จะเป็นยูทูบเบอร์สายบุญเกิดขึ้นผุดขึ้นมากมาย เพราะว่าคนลาวในผืนแผ่นดินลาวแถวสะหวันนะเขตแถวอะไรพวกนี้แหละครับ ตอนนี้ยูทูบเบอร์สายบุญเกิดขึ้นมาเป็นจำนวนมาก เพราะเขาได้เห็นการกระทำของเตียงทองเนี่ย มันทำแล้วมันเกิดความร่ำรวย การที่ร่ำรวยเนี่ย ไอ้ส่วนหนึ่งเนี่ย มันก็มาจากเงินที่เตียงทองได้จากทางเฟซบุ๊กบ้าง ได้จากทางยูทูบบ้างนะครับ ไอ้เงินส่วนนี้มันไม่มีปัญหา แต่เงินส่วนที่รับบริจาคมาจากประชาชนคนไทยบ้าง คนชาวต่างชาติบ้าง เมื่อได้เข้ามาดูคลิปของเตียงทองเนี่ย มันเป็นจำนวนมากมายมหาศาล เมื่อเตียงทองเนี่ยได้รับการบริจาคมาแล้วเนี่ย ก็นำไปบริจาค แต่การบริจาค การเอาไปทำกิจกรรมในตามที่ตัวเองได้บอกมานั้น มันเป็นการบริจาคที่นิดเดียว พูดง่ายคือได้เงินบริจาคมาเยอะ แต่ตัวเองเอาเข้ากระเป๋าตัวเองเยอะนะครับ นี่คือสิ่งที่มันผิดกฎหมายนะครับ เพราะการที่จะเปิดรับบริจาคเนี่ย มันมีกฎหมายนะครับ ไม่ว่าจะเป็นทางฝั่งไทยเอง ทางฝั่งลาวเองเนี่ย มันมีกฎหมายนะครับว่าการที่จะเปิดรับบริจาคได้เนี่ย มันต้องได้รับการอนุญาตจากหน่วยงานทางภาครัฐนะครับ อนุญาตให้เปิดรับบริจาคได้ แล้วคนที่จะเปิดรับบริจาคไม่ใช่บุคคลเพียงตัวคนเดียว มันต้องเป็นองค์กร เป็นมูลนิธินะครับ หรือว่าเป็นสมาคมพวกนี้นะครับ ถึงจะสามารถที่จะเปิดรับบริจาคได้ แต่การที่เตียงทองได้ไปสร้างภาพ สร้างเรื่องสร้างราวขึ้นมา แล้วเปิดรับบริจาคเนี่ย มันรับบริจาคมาในส่วนของตัวเอง เปิดบัญชีเอง บริจาคเอง เงินเข้าเงินออก บางคนก็บอกว่า การที่มาพูดเตียงทองเนี่ย มันเป็นการพูดที่ไม่ถูก เพราะว่าเตียงทองเนี่ย มีการเอามาชี้แจงทุกบาททุกสตางค์ ผมจึงบอกว่า ไอ้สิ่งที่เขาเอามาชี้แจงเนี่ย ใครก็ชี้แจงได้ แต่สิ่งที่มันเป็นความจริงที่มันอยู่เบื้องหลังน่ะ เขาไม่บอกนะครับ พี่ๆน้องครับ เพราะฉะนั้นแล้ว จากเรื่องราวดังกล่าวเนี่ย มันจึงเข้าข่ายในการโกหกหลอกลวงต้มตุ๋น เป็นอาชญากรรมข้ามชาตินะครับ พี่ๆน้องครับ แล้วเมื่อเป็นอย่างนี้ ทางฝั่งลาวเองก็เฝ้าจับตามองดู ทางฝั่งตำรวจไทยเองก็เฝ้าจับตามองดู แล้วมันก็เลยเกิดกระบวนการในการที่จะไปตามสืบเสาะ สืบสาวราวเรื่องขึ้นมา จนทำให้ตอนนี้นะครับ ตำรวจไทยกับตำรวจลาว ร่วมกับตำรวจอาเซียน เมื่อผมพูดแบบนี้นะครับ พูดถึงตำรวจอาเซียนเนี่ย พี่ๆน้องหลายคนที่อยู่ทางฝั่ง FC ของเตียงทองก็ออกมาคอมเมนต์เป็นเลข 5 กันมากมายแหละครับ หาว่าตำรวจอาเซียน ขำกันไปอีกนะครับ ความจริงนะครับ ตำรวจอาเซียนนั้นมันมีนะ ตำรวจอาเซียนเนี่ย เป็นตำรวจที่อยู่ในกลุ่มของประเทศอาเซียนที่เขารวมกลุ่มกันนะครับ มันก็เหมือนตำรวจสากล ตำรวจสากลมี ตำรวจอาเซียนก็มี เมื่อเป็นอย่างนี้ ในการที่เขาจะมาลากคอเตียงทองเข้าคุก เพราะทำผิดกฎหมายในข่ายของการโกหกหลอกลวง เป็นการต้มตุ๋นข้ามชาติเนี่ย มันก็เลยทำให้ตำรวจลาวกับตำรวจไทย ตำรวจอาเซียนร่วมมือกันในการที่จะตามสืบสาวราวเรื่อง ร่วมกันในการที่จะตามว่าไอ้เงินที่มาบริจาคนั้นน่ะ ไอ้เตียงทองเอาไปทำอะไรบ้าง ผลสุดท้ายแล้วเงินที่ได้รับบริจาคมา ไอ้เตียงทองก็เอาไปทำบุญนิดเดียว แต่เอามาสร้างความร่ำรวยให้กับตัวเองจนร่ำรวยมหาศาลจนเท่าทุกวันนี้ มันเป็นเรื่องของการผิดกฎหมายครับพี่ๆครับ มันไม่ต่างจากแก๊งคอลเซ็นเตอร์ ທີ່ມາຫຼອກລວງເອົາເງິນຄົນໄທ ທີ່ມາຫຼອກລວງເອົາເງິນຂອງຄົນທີ່ຢູ່ຕ່າງປະເທດໄປເປັນສົມບັດຂອງຕົວເອງ. ນີ້ຄືສິ່ງທີ່ມັນເກີດຂຶ້ນຄັບ ພີ່ໆ ຄັບ. ແລ້ວຕອນນີ້ລະຄັບ ຈາກເລື່ອງລາວທີ່ມັນເກີດຂຶ້ນນີ້ ຜົນກຳມັນກໍເລີ່ມໃນການທີ່ຈະມາສົ່ງຜົນໃຫ້ກັບການທີ່ໄອ້ຕຽງທອງມັນໄດ້ທຳຂຶ້ນມາ. ເມື່ອຜົມພູດແບບນີ້ນະຄັບ ມັນອາດຈະໄປກະທົບກັບ FC ທາງຝັ່ງຂອງຕຽງທອງນະຄັບ ແຕ່ກໍສຸດແລ້ວແຕ່ທ່ານລະຄັບ ໄປກະທົບຍັງໄງກໍສຸດແລ້ວແຕ່ທ່ານ. ເມື່ອຜົມນຳຄວາມຈິງມາພູດໃຫ້ຟັງແລ້ວນີ້ ເມື່ອທ່ານໄດ້ຟັງແລ້ວ ທ່ານໄມ່ຄິດກໍສຸດແລ້ວແຕ່ທ່ານ. ທ່ານຍັງເຫັນວ່າໄອ້ຕຽງທອງມັນທຳຖືກ ມັນເປັນຄົນມີໃຈບຸນໃຈກຸສົນ ຊ່ວຍເຫຼືອຄົນລາວທີ່ຍາກຈົນນີ້ ກໍສຸດແລ້ວແຕ່ທ່ານ. ແຕ່ຄວາມຈິງສິ່ງທີ່ໄອ້ຕຽງທອງໄດ້ທຳເນີ້ຍ ມັນເປັນເລື່ອງຂອງການຜິດກົດໝາຍລະຫວ່າງປະເທດ ມັນຈຶ່ງຕ້ອງໄດ້ຮັບຜົນກຳ. ແລ້ວຕອນນີ້ລະຄັບ ພີ່ໆ ນ້ອງໆ ຄັບ ຕຳຫຼວດທັງທາງຝັ່ງໄທເອງ ທັງທາງຝັ່ງລາວເອງ ໄດ້ລວບລວມຂໍ້ມູນຂ່າວສານ ທຸກສິ່ງທຸກຢ່າງຮຽບຮ້ອຍແລ້ວ ພ້ອມທີ່ຈະອອກໝາຍຈັບຕຽງທອງ. ພີ່ໆ ນ້ອງຟັງໃຫ້ດີນະຄັບ ຕອນນີ້ຢູທູບເບີສາຍບຸນທີ່ມີຊື່ສຽງໃນຝັ່ງຂອງ ສປປ ລາວ ກຳລັງຈະຈົບເຫ່. ຕຳຫຼວດລາວກັບຕຳຫຼວດໄທຮ່ວມມືກັນໃນການລວບລວມຂໍ້ມູນຂ່າວສານ ທຳສຳນວນຂຶ້ນມາ ເພື່ອທີ່ຈະອອກໝາຍຈັບໄອ້ຕຽງທອງ Channel ເນີ້ຍ ບ່າວຕຽງທອງເນີ້ຍ. ຕອນນີ້ສຳນວນຮຽບຮ້ອຍແລ້ວຄັບ. ຝາກໄປເຖິງ FC ທາງຝັ່ງຂອງຕຽງທອງ Channel ດ້ວຍນະຄັບ ທີ່ຢືນເຂົ້າຂ້າງທາງຝັ່ງຂອງຕຽງທອງມາໂດຍຕະຫຼອດນະຄັບ. ເພາະສະນັ້ນແລ້ວ ສິ່ງທີ່ຕຽງທອງທຳເນີ້ຍ ມັນເປັນພຽງເລື່ອງຂອງໂກຫົກຫຼອກລວງ ມັນເປັນເລື່ອງຂອງການຕົບຕາຊາວໂລກ. ຕອນນີ້ໄອ້ຕຽງທອງຮ່ຳລວຍມະຫາສານແລ້ວຄັບ. ເງິນທີ່ຢູ່ໃນບັນຊີຂອງທາງຝັ່ງໄທມີຕັ້ງຫຼາຍບັນຊີນະຄັບ. ຕອນນີ້ພໍມີເລື່ອງລາວແດງຂຶ້ນມາ ມັນກໍມີການໂຍກຍ້າຍເງິນເປັນຈຳນວນມາກມາຍຫຼາຍສິບລ້ານເນີ້ຍ ອອກຈາກບັນຊີຂອງມັນນະຄັບ ໄປເຂົ້າບັນຊີອື່ນ. ແຕ່ເຂົາຕາມໄດ້ໝົດຄັບ. ຕອນນີ້ເຂົາຕາມໄດ້ໝົດ ສຳນວນ ແລະ ທຸກຢ່າງ ຕອນນີ້ຕຳຫຼວດໄທ ຕຳຫຼວດລາວຮຽບຮ້ອຍໝົດແລ້ວ ທຳຮຽບຮ້ອຍໝົດແລ້ວ ພ້ອມທີ່ຈະລາກຄໍໄອ້ຕຽງທອງ ຢູທູບເບີສາຍບຸນຈາກທາງຝັ່ງ ສປປ ລາວ ມາເຂົ້າສັງເຕ. ຕອນນີ້ລໍນະຄັບ. ຜົມຄາດວ່າໄອ້ໝາຍຈັບຕຽງທອງ Channel ຕອນນີ້ເນີ້ຍ ມັນໜ້າຈະໄມ່ເກີນເດືອນເມສານີ້ແຫຼະຄັບ. ຕຽງທອງ Channel ໄດ້ຮັບຜົນທີ່ຕົວເອງໄດ້ທຳໄວ້ແນ່ນອນຄັບ. ເຖິງແມ້ວ່າພີ່ໆ ນ້ອງ ພີ່ນ້ອງເນາະ ໄດ້ຟັງເຫດຜົນທີ່ລາວເວົ້ານີ້ ພີ່ນ້ອງເອີຍ ແບບເອົາຈິງເອົາຈັງເລີຍເນາະ ພີ່ນ້ອງເນາະ ແບບຄວາມຈິງເລີຍແຫຼະ ພີ່ນ້ອງເອີຍ. ລາວກໍເວົ້າຢູ່ວ່າມີທັງ FC ເນາະ ເປັນຝ່າຍທີ່ວ່າ FC ທາງບ່າວຕຽງ ລາວກໍແບບວ່າມີຄົນຮັກແພງລາວຫຼາຍ ພີ່ນ້ອງເອີຍ ເມັ້ນໄປຊ່ອງທາງເພິ່ນວ່າຊັ້ນເນາະ ວ່າບໍ່ເຊື່ອດອກ ຢ່າຫາໃສ່ຄວາມບ່າວຕຽງນີ້ນັ້ນ. ລາວເອງກໍຢືນຢັນຄຳດຽວວ່າ ແນວໃດກະ 100 ເຖິງ 100 ວ່າຊັ້ນເນາະ ບໍ່ເກີນເດືອນເມສາ. ເອົ້າ ພີ່ນ້ອງເອີຍ ໂອ້ຍເນາະ ຈັກຈັ່ງໃດ ທາງສາວນວນກໍໄດ້ ໄດ້ຍິນຂ່າວແບບນີ້ແລ້ວກະ ຈັກບໍ່ຮູ້ທາງຊິວ່າ ພີ່ນ້ອງເອີຍ. ເອົ້າ ຈັ່ງໃດກໍລຸ້ນນຳກັນເນາະ. ເລື່ອງນີ້ເຮົາກໍບໍ່ແນ່ບໍ່ນອນ ພີ່ນ້ອງເອີຍ ແຕ່ແທ້ຈິງເນາະ ຄືໃຈຂອງສາວນວນເອງ ຊິບໍ່ເວົ້າ ແລະ ຊິບໍ່ເອີ່ຍ ພີ່ນ້ອງເອີຍ ຖ້າເຮົາບໍ່ມີຫຼັກຖານເນາະ. ແມ້ຊິມີຫຼັກຖານ ມີຄົນໂທມາເຕືອນເນາະ ຮູ້ຂ່າວກ່ຽວກັບບ່າວຕຽງເນາະ ລາວເອງກໍບໍ່ສົມຄວນຊິເອົາອອກມາເວົ້າປະຈານໝູ່ແບບນີ້ ພີ່ນ້ອງເອີຍ. ແມ່ນຢູ່ ທັງທີ່ກໍບໍ່ຮູ້ຈັກກັນເນາະ ແຕ່ຮູ້ຈັກກັນນຳໃນຢູທູບ ເວົ້າງ່າຍໆ ເຫັນໃນຊ່ອງເນາະ ແຕ່ບໍ່ສົມຄວນຊິວ່າອອກມາເວົ້າ ແລ້ວກະປະຈານກັນແບບນີ້ ພີ່ນ້ອງເອີຍ. ທາງທີ່ດີເນາະ ຄືສົມມຸດນີ້ກໍຄືແບບວ່າ ຖ້າຮູ້ເນາະ ກໍຕ້ອງໂທບອກທາງບ່າວຕຽງ ພີ່ນ້ອງເອີຍ ວ່າແນວນີ້ແນວນັ້ນເນາະ ຖ້າລາວຫວັງດີເນາະ ພີ່ນ້ອງເນາະ. ແຕ່ນີ້ລາວກໍອອກມາເວົ້າແບບວ່າທຸກເລື່ອງທຸກຢ່າງເນາະ ຄ້າຍໆແບບວ່າລາວຮູ້ກ່ຽວກັບສ່ວນຕົວຂອງທາງບ່າວຕຽງທຸກຢ່າງເລີຍ ພີ່ນ້ອງເອີຍ ເທົ່າທີ່ທາງສາວນວນຟັງເບິ່ງເນາະ. ແຕ່ບໍ່ຮູ້ ພີ່ນ້ອງເອີຍ ວ່າມັນຊິຈິງຫຼືບໍ່ຈິງເນາະ. ແຕ່ລາວເອງນີ້ກໍມາຢືນຢັນສອງສາມຮອບແລ້ວ ພີ່ນ້ອງເອີຍ ຄ້າຍໆຄືຄວາມຈິງເນາະ. ແຕ່ວ່າເລື່ອງນີ້ເນາະ ພີ່ນ້ອງເນາະ ກະເຊື່ອແດ່ບໍ່ເຊື່ອແດ່ເນາະ ພີ່ນ້ອງເນາະ. ເລື່ອງນີ້ກະບໍ່ແນ່ບໍ່ນອນ ພີ່ນ້ອງເອີຍ. ເຮົາກະເຮັດດ້ວຍຄວາມບໍລິສຸດຫັ້ນລະ ສາຍບຸນທຸກຄົນ ບໍ່ມີດອກໃຜຊິເອົາເງິນໄປກິນສຸ່ມສີ່ສຸ່ມຫ້າເນາະ. ເຮົາຊື້ເຄື່ອງຊື້ຂອງ ເຮົາກະລາຍງານເພິ່ນທຸກບາດທຸກສະຕາງ ພີ່ນ້ອງເອີຍ. ສົມມຸດວ່າເພິ່ນບໍ່ແນະນຳເຕີມນ້ຳມັນ ທາງເຮົາກໍບໍ່ກ້າເຕີມເນາະ. ສົມມຸດວ່າ ເງິນຊ່ຳນີ້ຊ່ຳນັ້ນເດີ ເຕີມນ້ຳມັນເດີ ຊື້ກິນຊື້ຢູ່ເດີ ສົມມຸດວ່າໃຫ້ 1000 ຫຼືວ່າ 500 ບາດເນາະ ເຮົາກໍຊິເອົາຈຳນວນນັ້ນໄປໃຊ້ຈ່າຍ ພີ່ນ້ອງເອີຍ. ນອກເໜືອຈາກເພິ່ນບໍ່ແນະນຳ ເຮົາກໍບໍ່ສາມາດຈົກເງິນຈຳນວນນັ້ນໄປໃຊ້ຈ່າຍໄດ້ເນາະ ພີ່ນ້ອງເນາະ. ເງິນຄຳກໍບໍ່ແມ່ນຊິເອົາງ່າຍມາງ່າຍ ພີ່ນ້ອງເອີຍ. ຕ້ອງສື່ສານ ຫຼືວ່າແນະນຳສິ່ງຂອງຕ່າງໆ ຄືທາງສາວນວນກໍເຊັ່ນກັນເນາະ. ມູນຄ່າເທົ່ານີ້ເທົ່ານັ້ນ ເຮົາຕ້ອງໄປຖາມລາຍລະອຽດຕາມຮ້ານກ່ອນ ແລ້ວເຮົາກໍສະເໜີທາງຜູ້ຫຼັກຜູ້ໃຫຍ່ເພິ່ນໄປ ເທົ່ານີ້ເທົ່ານັ້ນເນາະ ເຮົາກໍຕີປະມານເດີນແດ່ ມັນກໍບໍ່ແນ່ບໍ່ນອນ ຄ້າຍໆແບບທາງສາວນວນຊື້ສີໃຫ້ນ້ອງສົມໂອຫັ້ນແຫຼະເນາະ. ທາງສາວນວນກໍແຈ້ງໄປທາງຜູ້ຫຼັກຜູ້ໃຫຍ່ນີ້ 2400 ບາງອັນມັນກໍກວ່າຫັ້ນກໍມີເນາະ ພີ່ນ້ອງເນາະ. ບາງທີເຮົາຖາມກໍໄປອີກຢ່າງໜຶ່ງ ບັດເຮົາໄປຕັ້ງໃຈໄປຊື້ແທ້ໆ ເອົາມາໃຊ້ແບບຄົບທຸກຢ່າງ ກໍຄືຈຳນວນມັນກໍບໍ່ຕົງປະເດັນເນາະ. ອັນນີ້ກໍຂຶ້ນຢູ່ກັບຜູ້ລະແມ່ຄ້າເພິ່ນ ພີ່ນ້ອງເອີຍ. ທີແລກເພິ່ນກໍວ່າ ລາຄາ 2400 ເນາະ ຄ້າຍໆປານນັ້ນລະ ແຕ່ທີແລກເຮົາໄປຊື້ ແລ້ວກໍມັນກໍເປັນລາຄາຄົນລະຢ່າງ ພີ່ນ້ອງເອີຍ. ສິ່ງຂອງກໍຕາມ ບາງຮ້ານກໍຊື້ຖືກ ບາງຮ້ານກໍຊື້ແພງເນາະ ບາງຮ້ານກໍຂາຍຄືກັນ ບາງຮ້ານກໍຂາຍບໍ່ຄືກັນ ພີ່ນ້ອງເອີຍ. ບາງຄົນກໍອາດຊິຄິດວ່າ ໂອ້ຍ ອັນຜູ້ນັ້ນຊື້ລາຄາຄືຊ່ຳນີ້ຊ່ຳນັ້ນເນາະ ອາດຊິຄິດເນາະ ພີ່ນ້ອງເນາະ ຈຸດນີ້ເນາະ. ແຕ່ຜົນສຸດທ້າຍມັນບໍ່ແມ່ນຈັ່ງຊັ້ນເນາະ ພີ່ນ້ອງເນາະ. ບາງຮ້ານກໍຂາຍແພງ ບາງຮ້ານກໍຂາຍຖືກ ຄືທາງເຮົາແຕ່ລະຄົນນີ້ບໍ່ໄດ້ໄປຊື້ຮ້ານດຽວກັນ ພີ່ນ້ອງເອີຍ. ຖ້າວ່າຊື້ຮ້ານດຽວກັນນີ້ກໍມັນກໍຂຶ້ນຢູ່ກັບເບີເນາະ ເບີ ຫຼືຂອງແທ້ ຂອງກາງ ຂອງປອມເນາະ ພີ່ນ້ອງເນາະ. ມັນກໍມີຫຼາຍແບບຫຼາຍຢ່າງ ພີ່ນ້ອງເອີຍ. ອັນນີ້ບອກບໍ່ຖືກເນາະ ແຕ່ວ່າຄວາມບໍລິສຸດບໍ່ ບໍລິສຸດແນ່ນອນເນາະ ເພາະວ່າເອົາໄປກິນໃດໆ ພີ່ນ້ອງ ນອກເໜືອຈາກວ່າເພິ່ນແນະນຳໃຫ້ເອົາໄປໃຊ້ຈ່າຍ ເຕີມນ້ຳມັນ ຊື້ກິນ ຄືທາງສາວນວນວ່າຫັ້ນລະ ພີ່ນ້ອງເອີຍ. ນອກຈາກຫັ້ນເຮົາກໍຈະສາມາດເອົາຈຳນວນເງິນເພິ່ນອອກມາໃຊ້ຈ່າຍໄດ້ເນາະ. ຖ້າເພິ່ນບໍ່ແນະນຳ ເຮົາກໍບໍ່ສາມາດເອົາມາໄດ້ ພີ່ນ້ອງ. ແຕ່ເທື່ອວ່າ ໂອ້ຍ ເງິນຄືເດືອນເທົ່ານີ້ເທົ່ານັ້ນ ໄປຊື້ໃຫ້ເດີ ນີ້ນັ້ນ ກະຄ່າເຊັ່ນກັນເນາະ ພີ່ນ້ອງເນາະ. ອັນນີ້ກໍທາງສາວນວນກໍເວົ້າດ້ວຍໃຈຂອງທາງສາວນວນເອງເນາະ ພີ່ນ້ອງເນາະ ບໍ່ກ່ຽວກັບໃຜເລື່ອງນີ້ເນາະ. ອັນນີ້ກໍຄືໄດ້ຍິນແລ້ວກໍຢາກໃຫ້ FC ພິຈາລະນາເບິ່ງ ພີ່ນ້ອງເອີຍ ວ່າເລື່ອງຈິງຫຼືເລື່ອງປອມເນາະ ຂ່າວຈິງຫຼືຂ່າວປອມ. ບາງຄົນກໍຊິວ່າຈິງເນາະ ບໍ່ແນ່ບໍ່ນອນ ພີ່ນ້ອງເອີຍ. ຈັ່ງໃດກໍລຸ້ນຕໍ່ໄປເນາະ ຖ້າວ່ານີ້ນັ້ນ ເຫັນຄາຫູຄາຕາແລ້ວແມ່ນແທ້ແນ່ນອນ ຈັ່ງວ່າແມ່ນເນາະ ພີ່ນ້ອງເນາະ. ເອົາ ຈັ່ງໃດເວົ້າຜິດເວົ້າຖືກເນາະ ຜິດພາດປະການໃດ ຂໍໂທດຂໍອະໄພເນາະ ພໍ່ແມ່ພີ່ນ້ອງເນາະ. ເວົ້າບໍ່ນົວຫົວບໍ່ມ່ວນເນາະ ກໍຂໍໂທດຂໍອະໄພເດີ ພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ຖ້າຜິດພາດປະການໃດເນາະ. ຈັ່ງໃດຄລິບນີ້ທາງສາວນວນກໍຊິໄດ້ຂໍຈົບຄລິບເລີຍເນາະ ລະຫວ່າງລໍຄອຍນ້ອງສົມໂອ ກໍເລີຍອອກມາເວົ້າຈັກນິດຈັກໜ້ອຍ ພໍ່ແມ່ພີ່ນ້ອງເອີຍ. ສຳລັບຄລິບນີ້ກໍຈົບພຽງເທົ່ານີ້ເນາະ ຂໍກ່າວຄຳວ່າສະບາຍດີ.